ຄື່ອງດັງພໍດີເດີພີ່ນ້ອງ. ໂອ້ຍ ເອົາລົງຕ່ຳພຸ້ນໂລ. ຖ້ານ້ຳລົດນີ້ ໂອ້ ເປັນໂອກາດຂອງວັດຈະພືດເລີຍເດ້. ຝົນບໍ່ຕົກກໍເປັນຄືຈັ່ງບົ້ງ ເປັນຄືຈັ່ງອີ່ຫຍັງເຈາະ. ນ້ຳໝົດແລ້ວ ຍັງພໍຊຸ່ມໆ ເຈຍໆ ພີ່ນ້ອງ. ຝົນຫາຍ ຝົນຫາຍໄປແລ້ວ ຫາຍໄປແລ້ວ. ມືດຈັງເລີຍ. ໂອ້ ພໍແລ້ວບໍ່? ການເດີນຖຽງນະພີ່ນ້ອງ. ຕັດຫຍ້າຍາມມື້ເຊົ້າ ຄືເປັນແຫ້ງໆ ຂະໜາດຫຍ້າບໍ່ທັນລະແກ່. ໂອ້ ໄດ້ຈັກມັດລະລູກນີ້? ຫຼາຍມັດຢູ່. ໂອ້ ພັກເຄື່ອງ ພັກເຄື່ອງ. ໂອ້ຍ ມາໂຄກ ໜ້ານີ້ກະໃກ້ຊິແລ້ວລະບໍ່ລູກ? ຍັງແຕ່ພວກເກັບຕົກ ຍັງແຕ່ຄັນ ສາມສີ່ຄັນ ອີກຄັນໜຶ່ງຍັງຈົ່ງໄວ້ໃຫ້ງົວແມ່ນບໍ່? ເຫຼືອໄວ້ໃຫ້ງົວແມ່ນບໍ່? ຍັງຄັນດຽວ. ແດດຢູ່ພຸ້ນນະ. ໂອ້ຍ ລົມມາ ລົມມາ ລົມເຢັນໆ ເພິ່ນເຮັດວຽກແຮງ. ສ່ຳນີ້ແຫຼະເນາະ ຝີມືຂອງເດັກນ້ອຍອາຍຸ ເດັກນ້ອຍ ປ.5 ເນາະ ພີ່ນ້ອງ ຢາກເຮັດຊ່ອຍພໍ່ຊ່ອຍແມ່. ເມົາວ່າອະໄລຄັບ? ວ່າຈັ່ງໃດ? ລະວັງຕົວະລູກ. ຍ່າງມາອີກ ຍ່າງມາ ປາດໄປ. ເອີ ກໍລະວັງເອົາຫັ້ນຕົວະເນາະ. ພໍ່ເພິ່ນຊື້ເຄື່ອງໃຫ້ 2,000 ບາດ. ເມື່ອຍບໍ່? ເນາະ ກິດຈະກຳແຕ່ລະມື້ແຕ່ລະເດ ແຕ່ລະເດ ຮຽນໜັງສືເກັ່ງໆ ບໍ່ເກັ່ງກໍຮຽນໄປສູງໆ ໄປເລື້ອຍໆ. ເຮົາເປັນຊາວນາມັນກໍ